ሚኒሊክ በፍጉራች ሴናን ዳዊትይ ጠሎታን ይላለም ወጂን ጋሪ ደርብ እቲን ያደተ ድሩን ሐዋሰተኮ እቲን መዳለም ያደኑ ደሴናን ዮምራን ፈተማ ያደኑ ደሴዳን ዮምራን ፈተማ ሴናኑ ተዋድ እትባጅሬኛ ቡረ ሰባቲ እንቀልፈኬኛ ሴናን ገላን በላ ረከሲሳ ገርገር ከንባፍ ሶሪሳ ፍይሳ ገርገር ከንባፍ ሶሪሳ ፍይሳ ከንጋሪ ሆጀቴ ሴናን ሰካሳ እንደገተም ዮሙ ኒመማዋይንሳ ጠሎኒቲ ቦና ወልቀቤ መቃሳ ሆጀቴ ዋንደርቤፍ ሆጂ ገመቺሳ ሆጀቴ ዋንደርቤፍ ሆጂ ገመቺሳ ሴና ማሊ ቀባ ከንጋሪ ኖጀን ሰበሚዱ መሌ ከንቧሂን ቡፍኒ አባይሬተይ ኡመተ ገድጨብሴ ሙርናቱ ቁልካሴ ካን ገደብሴ ኦፊንሰኒ ረቢ ጀዲዮ ሙካሴ ካኒን ገድጨብሱን ብሊንሳን ቅጤሴ ካኒን ገድጨብሱን ብሊንሳን ቅጤሴ ጀረካኒን ከሳ ሚሊክሰተኮ ኦሮሞ ከሳጥል ገደዱ ፊረኮ ገረጀቤ ሰኒ እንቀሙነሙማ ሐመኛ ዮቴ ኢማሌ ንቤኩ ጋርማ ኡመተ ኮነጋ ዋሜ መናባሴ ዲራፍ ዱበርቲ ህሪረ ቀብሲሴ ደረጀቤ ሰተውይሳ ኢፈቲ ከሙሊሴ ሐርማፊ ሐርከ ሰበኩ ደበሬን ጭርሲሴ ሐርማፊ ሐርከ ሰበኩ ደበሬን ጭርሲሴ ጠለናማሚቲ እኒ ወራቤሳ ቢፋፊ አመላን ካንቴ ፎኪሳ ኦርሞ ከኛቴ ሰበተኩ መለ ኡዳኒ ሰቀምና ከንጫን ቆፋኑድሌ ኡዳኒ ሰቀምና ከንጨለን ቆፋሉድሌ ተአዮቶ ጅሩ ምሪሊክ በፋሃማ ዲግ ኦሮሞ ከንጡጤ ሰኚ አባረማ ሐረማል ጥዱፍናኒ ማሊፍ ያደተማ መዳን እኒ ንትፍድ ዮም ፈያጋማ መዳን እኒ ንትፍድ ዮም ፈያጋማ ለሙ ሂንደዱ ምሪሊክ ደርቤራ ሉኬወን አከሳ ኩማተ መኮሬራ ወጂሳ ከለሳ አከጋሪት ካሱ ሞቲ ጉራች ጀቹ መቃአት ሞጋሱ ኦሮሞን ደምቀይራ ለሙ ሂንጎወሙ ቡፈዲ ገጥጥጡን ሞቲ ጀዴይዋ ሴናራ በረኔ ዋባዬ ሆበቻ ምትሞ ጀኔር ምኒሊክ ቡፈጉራቻ ምትሞ ጀኔር ምኒሊክ ቡፈጉራቻ ኢኑማ ትክሴ ኤማለኩ ላቶ አሹፌ ባታሎንንጋ አብሱ ኢኑማ ረፌ ኤማለያ Allayana layuma malto allaya anuru fajdei alagana daguma alagana daguma malto alaga adam firajdei oporta ormina mamba tuyo banu fi batate male roro ormaradustei Roro dina radufte maltuna mado o apado watamale malo malo malo